ສະຫວັດດີເພື່ອນໆ ຄລິບນີ້ຈະພາມາທຳເມນູອ່ອມຫອຍຄັບ. ເຄື່ອງປຸງກໍຈະມີຫອຍ ໃບຍານາງ ໃບແມງລັກ ຕະໄຄ ພິກ ແລ້ວກໍຜັກອີເລີດຄັບ ແລ້ວກໍເຂົ້າເບຍຄັບ. ມາຊົມກັນຄັບ ວ່າຊິແຊບບໍ່. ອັນດັບແລກ ຍ່ອງຍານາງກ່ອນ ຍ່ອງຍານາງກ່ອນ. ໃບຍານາງໄດ້ແລ້ວ ເຮົາກໍຕຳເຂົ້າເບຍໃສ່ພິກພີ່ນ້ອງ. ເດືອດແລ້ວ ຫອຍລົງໄປ ຕາມດ້ວຍນ້ຳເຂົ້າເບຍນະ ລົງໄປເລີຍເນາະ. ປາຮ້າໄປ ນ້ຳປາຮ້າເດີພີ່ນ້ອງ. ຂັ້ນຕອນສຸດທ້າຍຈະເປັນຜັກນາງເລີດນະຄັບ ດຽວລໍສັກພັກນະເນາະ. ເອົາຄົນ ຄົນເພື່ອບໍ່ໃຫ້ເຂົ້າເບຍເພິ່ນຕິດໝໍ້ເລີຍນະ ເພື່ອໄມ່ໃຫ້ເຂົ້າເບຍຕິດໝໍ້. ໃສ່ຊະພູລົງໄປເນາະ ຜັກກຸນຕູ ຕາມດ້ວຍຜົງນົວ. ເປັນອັນເສັດພິທີ ພ້ອມເສີບເນາະ. ເປັນຕາແຊບບໍ່ເຈົ້າວ່າ? ຫອມຫວຍໆເລີຍ ອ່ອມຫອຍພໍ່ໃຫຍ່ຈ່ອຍ.